ܝܘܠܦܢܝܬܐ ܕܡܠܘܐܐ ܓܘܠܝܢܐ، ܡܠܘܐܐ ܝܘܠܦܢܐ ܠܟܠ، ܣܕܪܐ ܕܫܥܝܐ، ܕܪܫܐ ܕ21. ܡܛܐ ܗܘܐ ܠܢ ܚܠܝܠܘܬܐ ܘܪܡܘܬܐ. ܫܩܠ ܗܘܐ ܠܢ ܓܘ ܕܪܫܐ ܕܥܒܪ ܗܘܐ ܠܗ ܚܠܝܠܘܬܐ، ܐܡܝܪܢ ܚܠܝܠܘܬܐ ܡܘܕܝ ܝܠܗ؟ ܥܡܠܝܬܐ ܕܝܢܦܬ ܫܘܥܐ ܒܡܢܝܢܐ ܡܢ ܥܒܘܕ̈ܐ. ܘܐܝܬ ܗܘܐ ܠܢ ܬܪܝ ܐܕܫ̈ܐ ܕܚܠܝܠܘܬܐ، ܚܠܝܠܘܬܐ ܡܝܟܢܝܟܝܬܐ ܘܚܠܝܠܘܬܐ ܟܝܡܝܬܐ. ܫܩܠ ܗܘܐ ܠܢ ܕܐܟܝ ܒܪܝܐ ܚܠܝܠܘܬܐ ܘܫܘܥܐ. ܐܕܝܐ ܒܐܬܚ ܠܚܠܝܠܘܬܐ ܘܪܡܘܬܐ. ܚܙܚ ܪܡܘܝܬܐ، ܓܘ ܪܡܘܝܬܐ، ܕܘܟܬܢ̈ܐ ܪܡܢ̈ܐ ܕܐܟܝ ܗܘܝܐ ܚܠܝܠܘܬܐ، ܘܒܡܘ ܐܘܪܚܐ ܗܘܝܐ، ܘܐܝܟܐ ܒܘܫ ܒܪܝܐ ܚܠܝܠܘܬܐ، ܕܘܟܬܢ̈ܐ ܪܡܢ̈ܐ ܠܘ ܕܘܟܬܢ̈ܐ ܒܘܫ ܬܘܝ ܟܘܦܢ̈ܐ. ܒܐܬܚ ܛܘܪ̈ܢܐ ܚܕ ܡܢܕܝ ܐܚܪܢܐ ܓܠܝܐ ܥܠ ܗܘܐ ܘܡܝܐ. ܐܡܝܪܢ ܐܚܢܝ ܚܕ ܡܢ ܥܡܘܠ̈ܐ ܕܥܒܕܝ ܚܠܝܠܘܬܐ ܝܠܗ ܗܘܐ ܘܡܝܐ. ܦܐܦ ܛܘܪ̈ܢܐ ܝܠܗ ܓܠܝܐ ܠܗܘܐ ܘܡܝܐ. ܐܢ ܡܢܕܝܢ̈ܐ ܕܗܘܝ ܓܠܝܐ ܠܗܘܐ ܘܡܝܐ ܝܠܗ ܓܠܝܚܐ ܥܠ ܕܚܠܝܠܘܬܐ. ܗܘ ܡܢܕܝ ܕܗܘܐ ܓܠܝܐ ܠܗܘܐ ܘܡܝܐ، ܗܘ ܡܢܕܝ ܒܪܝܐ ܓܘ ܕܝܗ ܚܠܝܠܘܬܐ. ܦܐܦ ܛܘܪ̈ܢܐ ܒܪܝܐ ܓܘܝܗܝ ܚܠܝܠܘܬܐ. ܘܐܘܪܚܐ ܕܒܪܝܐ ܚܠܝܠܘܬܐ ܓܘ ܫܘܥܐ، ܗܪ ܒܗܝ ܐܘܪܚܐ ܟܐ ܒܪܝܐ ܚܠܝܠܘܬܐ ܓܘ ܛܘܪ̈ܢܐ. ܡܚܙܘܝܐ ܠܢ ܓܘ ܕܐܘܐ ܐܣܟܝܡܐ. ܐܢܐ ܛܘܪ̈ܢܐ ܝܠܗ ܓܠܝܐ ܠܗܘܐ ܘܡܝܐ. ܦܐܡܝܪܢ ܡܘܕܝ ܒܪܝܐ ܒܝܗܝ؟ ܒܪܝܐ ܚܠܝܠܘܬܐ. ܒܣ ܫܘܦܢ̈ܐ ܪܡܢ̈ܐ، ܐܢܐ ܕܘܟܬܢ̈ܐ ܪܡܢ̈ܐ، ܐܝܬܠܢ ܬܡܐ ܫܘܥܐ ܕܛܘܪ̈ܢܐ. ܐܢܐ ܫܘܥܐ ܠܡܘܕܝ ܝܠܗ ܓܠܝܐ؟ ܝܠܗ ܓܠܝܐ ܠܦܘܚܐ ܘܡܛܪܐ ܘܓܠܝܕܐ. ܐܢܐ ܒܘܫ ܝܠܗ ܓܠܝܐ ܠܦܘܚܐ ܘܡܛܪܐ ܘܓܠܝܕܐ ܡܢ ܕܐܢܐ ܫܘܥܐ ܕܝܠܗ ܐܠܬܚܬ ܕܐܢܐ ܛܘܪ̈ܢܐ. ܝܥܢܝ ܐܝܐ ܕܘܟܬܐ ܕܛܘܪܐ، ܕܘܟܬܐ ܪܡܢܬܐ ܝܠܗ ܒܘܫ ܓܠܝܬܐ ܠܦܘܚܐ ܘܡܛܪܐ ܘܓܠܝܕܐ ܡܢ ܕܐܢܐ ܪܡܘܝܬ̈ܐ ܟܘܦܢ̈ܐ. فبالتالي ܓܘ ܩܪܩܦܝܬܐ ܕܛܘܪ̈ܢܐ، ܡܨܥܬ ܣܘܪܗܒܐ ܕܚܠܝܠܘܬܐ ܒܗܘܐ ܒܘܫ ܓܘܪܐ ܡܢ ܡܨܥܬ ܣܘܪܗܒܐ ܕܚܠܝܠܘܬܐ ܕܘܟܬܢ̈ܐ ܟܘܦܢ̈ܐ. ܡܕܡ ܕܝܠܗ ܫܫܠܝܬܐ ܕܛܘܪ̈ܢܐ، ܪܡܘܝܬܐ ܥܠܝܐ، ܝܢ ܩܪܩܦܬܐ ܕܛܘܪܐ ܝܠܗ ܒܘܫ ܓܠܝܬܐ ܠܦܘܚܐ ܘܡܛܪܐ ܘܓܠܝܕܐ، ܝܥܢܝ ܐܟܐ ܡܨܥܬ ܣܘܪܗܒܐ ܕܚܠܝܠܘܬܐ ܒܗܘܐ ܒܘܫ ܪܒܐ ܡܢ ܪܡܘܝܬܐ، ܡܢ ܫܘܦܢ̈ܐ ܟܘܦܢ̈ܐ. ܒܐܬܚ ܡܢܕܝ ܐܚܪܢܐ، ܗܕܟ ܕܥܒܕܐ ܢܬܝܦܘܬܐ ܓܘ ܚܠܝܠܘܬܐ. ܐܚܢܢ ܫܩܠ ܗܘܐ ܠܢ ܩܡ ܥܕܢܐ ܕܐܟܝ ܢܬܝܦܘܬܐ ܐܦܝܐ ܕܥܒܕܐ ܓܘ ܚܠܝܠܘܬܐ. ܐܝܬܠܢ ܐܢܐ ܛܘܪ̈ܢܐ ܓܢܝܬܐ ܕܝܗ ܕܐܟܝ ܝܠܗ؟ ܝܠܗ ܚܪܘܦܐ. ܝܠܗ ܚܪܘܦܐ. ܦܐܝܐ ܨܠܝܬܐ ܕܝܗ ܕܝܠܗ ܚܪܘܦܬܐ ܪܒܐ ܡܘܕܝ ܥܒܕܐ؟ ܒܘܫ ܡܙܝܕܐ ܡܢ ܥܒܘܕܘܬܐ ܕܚܠܝܠܘܬܐ ܡܝܟܢܝܟܝܬܐ ܘܟܝܡܝܬܐ. ܕܐܟܝ؟ ܐܢܐ ܠܚܦܐ ܕܛܘܪ̈ܢܐ، ܐܢ ܕܝܠܗ ܬܩܝܦܐ، ܐܝܐ ܓܢܝܬܐ ܕܝܠܗ ܬܩܝܦܬܐ. ܐܝܡܢ ܕܐܬܝ ܡܛܪ̈ܐ ܘܬܠܓ̈ܐ ܠܓܒܢܐ ܕܐܢܐ ܛܘܪ̈ܢܐ، ܐܢܐ ܡܛܪ̈ܐ ܘܬܠܓ̈ܐ ܡܘܕܝ ܥܒܕܝ؟ ܟܐ ܛܥܢܝ ܠܗܢ ܐܢܐ ܪܓܠ̈ܐ ܐܢ ܕܝܠܗ ܥܠ ܠܚܦܢܐ ܕܛܘܪ̈ܢܐ. ܡܘܕܝ ܥܒܕܝ؟ ܟܐ ܡܨܠܝ ܠܗ ܐܠܬܚ. ܟܐ ܡܨܠܝ ܠܗ ܐܠܬܚ. ܐܢܐ ܪܓܠ̈ܐ ܐܡܝܪܢ ܝܠܗ ܚܕܪܘܢܐ ܕܐܢܐ ܛܘܪ̈ܢܐ، ܐܝܡܢ ܕܐܬܝ ܡܛܪܐ ܘܬܠܓ̈ܐ ܡܘܕܝ ܥܒܕܝ؟ ܟܐ ܡܨܠܝ ܠܗ ܐܢܐ ܪܓܠ̈ܐ ܡܢ ܥܠ، ܡܨܠܝ ܠܗ ܠܬܚܬ. ܐܝܐ ܥܡܠܝܬܐ ܒܬܪ ܚܕ ܡܢ ܙܒܢܐ ܡܘܕܝ ܒܥܒܕܝ؟ ܦܠܛܝ ܠܗ ܫܛܚܐ ܫܘܥܝܐ ܚܕܬܐ. ܦܠܛܝ ܠܗ ܫܛܚܐ ܫܘܥܝܐ ܚܕܬܐ. ܐܦܢ ܫܛܚܐ ܫܘܥܝܐ ܚܕܬܐ ܒܗܘܝ ܓܠܝܚܐ ܠܥܒܕܘܬܐ ܕܚܠܝܠܘܬܐ. ܒܗܘܝ ܓܠܝܚܐ ܠܥܒܕܘܬܐ ܕܚܠܝܠܘܬܐ. ܡܘܕܝ ܒܪܐ ܒܐܢܐ ܫܛܚܐ ܫܘܥܝܐ؟ ܐܡܝܪܢ ܐܝܡܢ ܕܐܬܝ مثلا ܦܘܚܐ، ܡܛܪܐ، ܓܠܝܕܐ، ܡܘܕܝ ܒܪܐ؟ ܐܦܢ ܫܘܥܐ ܒܪܝܐ ܓܘܗ ܚܠܝܠܘܬܐ. ܕܐܟܝ؟ ܐܝܡܢ ܕܢܦܠܝ، ܐܝܡܢ ܕܐܬܝܐ ܡܛܪܐ ܡܘܕܝ ܒܥܒܕܐ؟ ܡܨܠܐ ܠܗ ܚܕܟܡܐ ܫܘܥܐ ܡܢ ܥܠ ܠܬܚܬ. ܕܐܟܝ ܝܠܗ ܨܠܝܐ؟ ܒܥܒܕܘܬܐ ܕܢܬܝܦܘܬܐ. ܦܓܘ ܕܐܝܐ ܓܪܒܬܐ ܕܝܗ، ܓܘ ܕܐܝܐ ܨܠܝܬܐ ܕܝܗ، ܒܩܝܬܝ ܐܢܐ ܫܘܥܐ ܒܚܕܕܐ ܘܡܦܪܬܝܚܝ. ܡܚ ܡܫܩܠܚ ܗܘܐ ܠܗ ܩܡ ܥܕܢܐ ܕܥܒܕ ܕܓܠܚܬܐ، ܚܕ ܡܢܗ ܝܗܘܐ ܢܬܝܦܘܬܐ ܡܘܕܝ ܥܒܕܐ؟ ܐܝܡܢ ܕمثلا ܐܬܝ ܦܘܚܐ، ܐܬܝ ܡܛܪܐ، ܫܒܩܝ ܠܗ ܐܢܐ ܫܘܥܐ ܕܡܟܢܕܪܝ ܩܝܬܝ ܒܚܕܕܐ، ܡܦܪܬܝܚܝ ܘܡܛܪܣܝ ܠܗ ܟܫܝܬܐ ܕܠܚܦܐ. ܦܐ ܗܕܟܐ ܝܠܗ ܥܒܕܐ ܢܬܝܦܘܬܐ ܓܘ ܚܠܝܠܘܬܐ. ܐܡܪܝܢܝ ܐܝܡܢ ܕܗܘܝ ܠܚܦܐ ܕܛܘܪ̈ܢܐ ܕܗܘܝ ܬܩܝܦܐ ܕܓܢܝܬܐ، ܡܘܕܝ ܒܪܐ؟ ܒܘܫ ܟܐ ܡܙܝܕܐ ܠܗ ܚܠܝܠܘܬܐ ܟܝܡܝܬܐ ܘܡܝܟܢܝܟܝܬܐ. ܡܘܕܝ ܝܠܗ ܥܒܕܐ؟ ܐܝܡܢ ܕܝܠܗ ܐܬܝܐ ܡܛܪܐ ܘܬܠܓܐ، ܗܘܠܗ ܓܪܦܐ ܠܗ ܐܢܐ ܪܓܠܐ ܕܝܠܗ ܠܐܟܐ، ܡܨܠܘܝܐ ܠܗ ܠܬܚܬ. ܒܬܪ ܡܐ ܕܝܠܗ ܓܪܦܐ ܠܗ ܐܢܐ ܪܓܠܐ ܕܝܠܗ ܚܕܪܘܢܐ ܕܐܢܐ ܫܠܝܬܐ ܕܛܘܪ̈ܢܐ، ܡܘܕܝ ܝܠܗ ܥܒܕܐ؟ ܗܘܠܗ ܡܦܠܘܛܐ ܠܗ ܫܛܚܐ ܫܘܥܝܐ ܚܕܬܐ. ܐܦܢ ܫܛܚܐ ܫܘܥܝܐ ܚܕܬܐ ܒܪܝܐ ܓܘܝܗܝ ܚܠܝܠܘܬܐ. ܐܝܡܢ ܕܝܠܗ ܢܦܠܐ ܐܢܐ ܫܘܥ̈ܐ ܡܢ ܥܠܬܚܬ ܒܐܘܪܚܐ ܕܦܘܚ̈ܐ ܝܢ ܡܛܪ̈ܐ. ܡܘܕܝ ܝܠܗ ܒܪܝܐ ܒܐܢܐ ܫܘܥ̈ܐ؟ ܐܝܡܢ ܕܝܠܗ ܨܠܝܐ ܥܠܬܐ ܩܝܬܐ ܒܚܕܕܐ، ܚܕ ܚܝܠܐ ܪܒܐ ܓܘܪܐ، ܡܘܕܝ ܝܠܗ ܗܘ ܡܢܕܝ ܕܝܠܗ ܫܒܩܐ ܐܢܐ ܫܘܥ̈ܐ ܕܩܝܬܐ ܒܚܕܕܐ ܘܦܪܕܝܚܝ؟ ܢܬܝܦܘܬܐ. ܡܘܕܝ ܝܠܗ ܡܛܪܘܣܐ ܠܗ؟ ܡܛܪܘܣܐ ܝܠܗ ܟܫܝܬܐ ܕܠܚܦܐ ܘܐܢܝ ܕܩܡ ܫܩܠܚ ܗܘܐ ܠܗ ܩܕܡ ܥܕܢܐ. ܘܠܡܪ ܠܡܐ ܗܘܝܐ ܫܪܝܬܐ ܕܪܫܢܐ ܕܛܘܪ̈ܢܐ ܒܣܘܪܗܒܐ ܒܘܫ ܡܢ ܫܪܝܬܐ ܕܫܘܥ̈ܐ ܓܒ ܫܘܝܐ ܕܫܛܚܐ ܕܝܡܐ. ܐܡܪܝܬܘܢ ܦܐܝ ܝܠܗ ܒܘܫ ܓܠܝܚܐ ܠܦܘܚܐ ܘܡܛܪܐ ܘܓܠܝܕܐ. ܩܡܘܕܝ ܐܟܐ ܒܘܫ ܡܨܥܬ ܣܘܪܗܒܐ ܕܚܠܘܬܐ ܗܘܐ ܒܘܫ ܪܒܐ؟ لأن ܒܘܫ ܝܠܗ ܓܠܝܐ ܠܦܘܚܐ ܘܡܛܪܐ ܘܓܠܝܕܐ. ܒܐܙܚ ܠܬܢܝܬܐ ܕܣܗܡܐ. ܬܢܝܬܐ ܕܚܫܚܬܐ ܘܡܣܬܩܠܢܘܬܐ. ܟܬܘܒ ܣܘܠܓܬܘܟ ܡܝܕܥܬܐ ܠܚܫܚܬܐ ܚܠܝܠܘܬܐ ܡܝܬܪܘܬܢܝܬܐ ܘܐܝܟ ܫܩܝܠܐ ܩܕܡ ܥܕܢܐ. ܦܪܡܝܬܐ ܕܪܢܝܐ ܪܫܝܐ. ܗܘ ܠܫܘܥܐ ܡܨܥܬ ܚܠܝܠܘܬܐ ܟܘܦܬܐ ܒܥܕܢܐ ܕܗܘܐ ܦܘܢܝܐ ܝܠܗ ܒܝܬ ܛܡܝܡܐ ܪܒܐ ܐܝܟ ܓܪܢܝܬ. ܝܥܢܝ ܗܘ ܡܕܡ ܕܝܠܗ ܛܡܝܡܐ ܪܒܐ، ܝܥܢܝ ܠܐ ܒܪܝܐ ܚܠܝܠܘܬܐ ܓܘ ܕܝܗ ܒܣܘܪܗܒܐ، ܐܝܢܐ ܗܘܝܐ ܢܝܚܬܐ، ܗܘܝܐ ܟܘܦܬܐ. ܐܙܚ ܠܫܘܐܠܐ ܕܐܪܒܥܐ. ܕܐܟܝ ܕܥܒܕܝ ܡܘܙܓܐ ܓܘ ܡܨܥܬ ܕܚܠܝܠܘܬܐ؟ ܦܘܢܝܐ ܒܗܘܐ ܡܘܙܓܐ ܪܛܝܒܐ ܘܫܚܝܢܐ ܫܪܝ ܠܫܘܥܐ ܣܘܪܗܒܐ ܒܘܫ ܓܘܪܐ ܡܢ ܡܐ ܕܗܘܐ ܡܘܙܓܐ ܒܪܝܙܐ ܘܩܪܝܪܐ. ܐܙܚ ܠܣܗܡܐ ܬܠܝܬܝܐ. ܚܘܝܢܐ ܕܥܒܕܐ، ܫܡܗ ܡܒܘܥܐ ܕܥܦܪܐ. ܡܢܗܪ ܕܐܟܝ ܕܥܒܕܝ ܕܝܠܝܬ̈ܐ ܡܫܚܠܦ̈ܐ ܓܘ ܪܘܝܬܐ ܕܝܥܝܬ̈ܐ. ܘܐܬܚ ܡܢ ܫܘܥܐ ܫܡܪܝܐ ܠܥܦܪܐ. ܐܚܢܢ ܝܕܥܚ ܝܥܝܬ̈ܐ ܗܘ ܡܢܕܝ ܐܣܝܐ ܕܝܠܗ ܣܢܝܩܐ ܕܪܘܝ ܓܘ ܕܝܗ ܝܠܗ ܥܦܪܐ. ܥܦܪܐ ܝܠܗ ܪܒܐ ܐܢܢܩܝܐ ܕܪܘܝ ܝܥܝܬ̈ܐ ܓܘ ܕܝܗ. ܐܢ ܠܐ ܗܘܐ ܥܦܪܐ ܝܥܝܬ̈ܐ ܠܐ ܡܨܝ ܪܘܝ. ܒܥܝܚ ܝܕܥܚ ܡܘܕܝ ܝܠܗ ܥܦܪܐ ܘܡܢ ܕܐܝܟܐ ܝܠܗ ܐܬܝܐ. ܐܚܢܢ ܐܡܝܪܐ ܥܦܪܐ ܝܠܗ ܪܒܐ ܐܢܢܩܝܐ ܠܪܘܝܬܐ ܕܝܥܝܬ̈ܐ. ܐܢ ܠܐ ܗܘܐ ܥܦܪܐ ܕܐܟܝ ܡܨܝ ܪܘܝ ܝܥܝܬ̈ܐ؟ ܒܣ ܒܥܝܚ ܝܕܥܚ ܡܘܕܝ ܝܠܗ ܥܦܪܐ ܘܡܢ ܕܐܝܟܐ ܐܬܐ ܐܘܐ ܥܦܪܐ. ܐܝܟ ܡܢܕܝ ܩܕܡܝܐ ܡܒܘܥܐ ܕܥܦܪܐ. ܥܦܪܐ ܡܢ ܡܘܕܝ ܝܠܗ ܡܛܘܪܣܐ؟ ܥܦܪܐ ܝܠܗ ܚܠܝܛܐ ܡܢ ܦܬܐ ܫܘܥܝ̈ܐ ܘܚܦܪ̈ܐ ܘܗܘܠܐ ܗܕܡܝܐ ܘܡܝܐ ܘܗܘܐ. ܐܢܐ ܟܠܝܗܝ ܕܝܠܗ ܓܘ ܥܦܪܐ ܡܘܕܝ ܥܒܕܝ؟ ܫܘܬܦܝ ܓܘ ܪܘܝܬܐ ܕܝܥܝܬ̈ܐ. ܝܥܢܝ ܐܢ ܠܐ ܗܘܝ ܐܢܐ ܓܘ ܥܦܪܐ، ܝܥܝܬ̈ܐ ܠܐ ܡܨܝܐ ܪܘܝܐ. ܥܦܪܐ ܡܢ ܡܘܕܝ ܝܠܗ ܥܦܪܐ؟ ܥܦܪܐ ܡܢ ܡܘܕܝ ܝܠܗ ܡܛܘܪܣܐ؟ ܝܠܗ ܚܠܝܛܐ ܡܢ ܦܬܐ ܕܫܘܥ̈ܐ ܘܚܦܪ̈ܝܐ، ܡܢ ܦܬܐ ܗܘܝ ܫܘܥܝ̈ܐ ܘܚܦܪ̈ܝܐ ܘܗܘܠܐ ܗܕܡܝܐ ܘܡܝܐ ܘܗܘܐ. ܐܢܐ ܟܠܝܗܝ ܝܠܗ ܐܢܢܩܝܐ ܠܪܘܝܬܐ ܕܝܥܝܬ̈ܐ. ܝܥܢܝ ܐܢ ܗܘܐ ܡܝܐ ܘܗܘܐ ܘܠܐ ܗܘܐ ܗܘܠܐ ܗܕܡܝܐ ܝܢ ܦܬܐ ܫܘܥܝ̈ܐ ܘܚܦܪ̈ܝܐ، ܝܥܝܬ̈ܐ ܠܐ ܡܨܝ ܪܘܝܐ ܓܘ ܕܐܘܐ ܥܦܪܐ. ܝܢ ܗܘܐ ܗܘܠܐ ܗܕܡܝܐ ܘܗܘܐ ܚܦܪ̈ܝܐ ܘܗܘܐ ܫܘܥܝ̈ܐ ܘܗܘܐ ܡܝܐ ܒܣ ܠܐ ܗܘܐ ܗܘܐ. ܠܐ، ܓܪܓ ܐܢܐ ܟܠ ܡܢܕܝܢ̈ܐ ܗܘܝ ܓܘ ܥܦܪܐ ܕܡܨܝܐ ܝܥܝܬ̈ܐ ܪܘܝܐ ܓܘ ܕܐܘܐ ܥܦܪܐ. ܐܚܢܢ ܐܡܪܚ ܥܦܪܐ، ܐܠܐ ܟܠ ܥܦܪܐ ܠܐ ܝܠܗ ܕܡܝܢܐ. ܟܠ ܥܦܪܐ ܠܐ ܝܠܗ ܡܕܡܝܢܐ. ܐܡܪܢ ܥܦܪܐ ܝܠܗ ܛܘܪܣܐ ܡܢ ܦܬܐ ܫܘܥܝ̈ܐ. ܐܢܐ ܦܬܐ ܕܫܘܥ̈ܐ ܡܢ ܕܐܝܟܐ ܝܠܗ ܐܬܝܐ؟ ܡܢ ܚܕ ܫܘܥܐ ܒܪܐ ܠܗ ܚܠܝܠܘܬܐ ܓܘ ܕܝܗ. ܦܕܐܟܝ ܒܝܕܥܢ ܐܘ ܐܝܢܝ ܐܟܐ ܕܫܘܥܐ ܝܠܗ، ܐܘ ܦܚܠܬܐ ܐܘ ܐܝܢܝ ܐܟܐ ܕܥܦܪܐ ܝܠܗ؟ حسب ܦܬܐ ܕܫܘܥ̈ܐ. ܐܢܐ ܦܬܐ ܕܫܘܥ̈ܐ ܡܢ ܕܐܝܟܐ ܝܠܗ ܐܬܝܐ؟ ܡܢ ܫܘܥܐ ܓܘܪܐ ܒܪܐ ܠܗ ܓܘ ܕܝܗ ܚܠܝܠܘܬܐ ܘܩܡ ܛܪܣ ܠܗ ܥܦܪܐ. ܦܐ ܐܟܢܬܐ ܕܥܦܪܐ، ܕܐܟܝ ܚܠܦ ܐܟܐ ܕܥܦܪܐ ܡܢ ܐܟܐ ܐܚܪܢܐ؟ حسب ܐܟܐ ܕܫܘܥ̈ܐ ܕܓܠܚ ܠܗ ܚܠܝܠܘܬܐ. ܐܢܐ ܐܟܐ ܕܫܘܥ̈ܐ ܕܓܠܚ ܠܗ ܚܠܝܠܘܬܐ ܡܘܕܝ ܒܪܐ ܠܗ ܒܝܗ؟ ܩܡ ܛܪܣܝ ܠܗ ܦܬܐ ܕܫܘܥ̈ܐ. ܡܢ ܕܐܢܐ ܦܬܐ ܕܫܘܥ̈ܐ ܡܨܝܢ ܝܕܥܢ ܐܘ ܐܟܐ ܕܥܦܪܐ. ܕܐܟܝ ܦܝܫܐ ܡܘܟܢܐ ܥܦܪܐ؟ حسب ܫܘܥܐ ܕܓܠܚ ܠܗ ܠܚܠܝܠܘܬܐ ܘܩܡ ܛܪܣ ܠܗ ܦܬܐ ܕܫܘܥ̈ܐ. ܐܢܐ ܦܬܐ ܕܫܘܥ̈ܐ ܐܢܝ ܡܥܕܪܢܝ ܠܝ ܕܝܕܥܢ ܐܘ ܐܝܢܝ ܐܟܐ ܕܥܦܪܐ ܝܠܗ. ܛܘܪܣܐ ܫܘܥܝܐ ܕܡܛܪܣ ܡܒܘܥܐ ܠܦܬܐ ܚܦܪܝܐ ܓܘ ܥܦܪܐ ܩܪܐ ܒܫܘܥܐ ܕܐܡܐ. ܐܡܪܐ ܝܥܢܝ ܐܚܢܢ ܥܦܪܐ ܝܠܗ ܓܠܚ ܠܚܠܝܠܘܬܐ. ܡܘܕܝ ܒܪ ܒܘ ܥܦܪܐ؟ ܦܚܠܬܐ ܫܘܥܐ. ܫܘܥܐ ܝܓܠܚ ܠܚܠܝܠܘܬܐ. ܒܬܪ ܡܐ ܕܫܘܥܐ ܓܠܚ ܠܚܠܝܠܘܬܐ، ܝܥܢܝ ܡܘܕܝ ܒܪ ܒܝܕܝܗ؟ ܡܦܬܦܬ. ܒܬܪ ܡܐ ܕܡܦܬܦܬ، ܦܠܛܝ ܡܢ ܕܝܗ ܦܬܐ ܫܘܥܝܐ ܘܦܬܐ ܚܦܪܝܐ. ܐܢܐ ܦܬܐ ܚܦܪܝܐ ܕܗܘܐ ܡܒܘܥܐ ܫܘܥܐ ܕܩܡ ܒܪܐ ܓܘ ܕܝܗ ܚܠܝܠܘܬܐ ܦܐܫ ܡܫܡܗܐ ܒܫܘܥܐ ܕܐܡܐ. طبعا ܥܡܠܝܬܐ ܕܦܬܦܬܐ ܕܫܘܥܐ، ܐܡܪܢ ܐܚܢܢ ܦܬܦܬܐ ܕܫܘܥܐ ܝܥܢܝ ܡܘܕܝ ܒܪܐ ܠܗ ܓܘ ܕܝܗ؟ ܝܥܢܝ ܚܠܝܠܘܬܐ. ܥܡܠܝܬܐ ܕܦܬܦܬܐ ܕܫܘܥܐ ܘܕܡܬܪܨ ܠܝ ܥܦܪܐ، ܐܝ ܠܐ ܗܘܝܐ ܒܚܕ ܝܘܡܐ ܘܬܪܝ، ܐܝܢܐ ܡܓܪܫܐ ܡܐܐ ܐܠܦܝ̈ܐ ܕܫܢ̈ܐ. ܦܐܝܢܝ ܫܘܥܐ ܕ100 ܝܠܗ ܗܘ ܫܘܥܐ ܕܥܪܨ ܠܗ ܠܚܠܝܠܘܬܐ ܘܩܡ ܬܪܨ ܠܝ ܦܬܐ ܕܚܦܪܝܐ. ܦܐܫ ܡܫܡܗܐ ܫܘܥܐ ܕ100. ܐܢܐ ܦܬܐ ܕܚܦܪܝܐ ܐܡܝܪܢ ܐܝܟܐ ܝܗܘܐ؟ ܓܘ ܥܦܪܐ. ܡܢ ܕܐܝܟܐ ܠܝܬ ܐܢܐ ܦܬܐ ܕܚܦܪܝܐ؟ ܡܢ ܚܕ ܫܘܥܐ ܒܪܐ ܠܗ ܓܘ ܕܝ ܚܠܝܠܘܬܐ ܘܩܡ ܦܠܛ ܠܝ ܦܬܐ ܕܚܦܪܝܐ. ܐܢܐ ܦܝܫܝ ܡܫܡܗ̈ܐ ܒܫܘܥܐ ܕ100. ܒܐܙܠܚ ܠܫܘܥܐ ܫܡܪܝܐ. ܛܒܩܐ ܫܘܥܝܐ ܕܢܦܠܐ ܬܚܘܬ ܥܦܪܐ. ܐܚܢܝ ܐܝܬܠܢ ܥܦܪܐ ܙܪܚ ܥܕܬܐ ܓܘ ܕܝܗ. ܐܘܐ ܫܛܚܐ ܩܕܡܝܐ ܝܠܗ ܥܦܪܐ. ܐܘ ܥܦܪܐ ܡܢ ܕܐܝܟܐ ܝܠܗ ܐܬܝܐ؟ ܡܢ ܫܘܥܐ ܕ100. ܗܘܠ ܦܘܬܦܬܐ ܘܗܘܠ ܬܘܪܨܐ ܠܝ ܐܘܐ ܥܦܪܐ. ܫܘܥܐ، ܐܝܬܠܢ ܚܕ ܛܒܩܐ ܫܘܥܝܐ ܬܚܘܬ ܕܐܘܐ ܥܦܪܐ. ܐܝܐ ܛܒܩܐ ܦܝܫ ܡܫܡܗܬܐ ܫܘܥܐ ܕ100. ܐܝܐ ܛܒܩܐ ܦܝܫ ܡܫܡܗܬܐ، ܦܚܠܬܐ، ܫܘܥܐ ܫܡܪܝܐ. ܛܒܩܐ ܕܥܠ ܕܥܦܪܐ، ܬܚܘܬ ܕܐܝܐ ܛܒܩܐ ܕܥܦܪܐ ܐܝܬ ܚܕ ܛܒܩܐ ܡܢ ܫܘܥܐ. ܐܝܐ ܛܒܩܐ ܡܢ ܫܘܥܐ ܦܝܫ ܡܫܡܗܬܐ ܒܫܘܥܐ ܫܡܪܝܐ. ܚܕܟܡܐ ܓܗ̈ܐ ܫܘܥܐ ܫܡܪܝܐ ܗܪ ܗܘܐ ܫܘܥܐ ܕ100. ܕܐܟܝ؟ ܐܢ ܐܘ ܥܦܪܐ ܕܝܠܗ ܠܥܠ ܗܘ ܬܪܝܨܐ ܡܢ ܕܐܢ ܫܘܥܐ ܕܝܠܗ ܠܬܚܬ ܡܢܗ. ܐܡܝܪܢ ܐܚܢܝ ܐܝܬܠܢ ܛܒܩܐ ܩܕܡܝܬܐ ܝܠܗ ܥܦܪܐ. ܛܒܩܐ ܬܚܘܬ ܕܐܘܐ ܥܦܪܐ ܝܠܗ ܫܘܥܐ. ܐܢܐ ܫܘܥܐ ܦܝܫܝ ܩܪܝܐ ܫܘܥܐ ܫܡܪܝܐ. ܚܕܟܡܐ ܓܗ̈ܐ ܐܘܐ ܫܘܥܐ ܫܡܪܝܐ ܗܪ ܗܘ ܫܘܥܐ ܕ100. ܐܝܡܢ؟ ܐܢ ܐܘܐ ܥܦܪܐ ܕܝܠܗ ܠܥܠ ܗܘܠ ܬܪܝܨܐ ܡܢ ܕܐܢܐ ܫܘܥܐ ܕܝܠܗ ܠܬܚܬ ܡܢܗ. ܝܥܢܝ ܐܢܝ ܒܪܝ ܚܠܝܠܘܬܐ ܓܘܗ ܬܪܨܝ ܠܝ ܗܪ ܛܒܩܐ ܥܠܝܬܐ ܕܥܦܪܐ. ܐܘܐ ܥܦܪܐ ܕܦܐܫ ܠܥܠ ܫܘܥܐ ܫܪܫܝܐ ܦܐܫ ܡܫܡܗܐ ܥܦܪܐ ܕܘܟܬܢܝܐ ܦܝܫܢܐ. ܝܥܢܝ ܐܘ ܐܝܬܠܢ ܛܒܩܐ ܕܥܦܪܐ، ܬܚܘܬ ܕܝܗ ܐܝܬܠܢ ܛܒܩܐ ܕܫܘܥܐ. ܐܢ ܐܘ ܥܦܪܐ ܕܝܠܗ ܠܐܟܐ ܬܪܨ ܡܢ ܕܐܢܐ ܫܘܥܐ ܕܝܠܗ ܠܬܚܬ ܡܢܗ، ܐܘ ܥܦܪܐ ܦܐܫ ܡܫܡܗܐ ܥܦܪܐ ܕܘܟܬܢܝܐ، ܥܦܪܐ ܦܝܫܢܐ. ܐܡܝܪܢ ܐܝܡܢ ܗܘ ܫܘܥܐ ܫܡܪܝܐ ܗܪ ܫܘܥܐ ܕ100؟ ܐܢ ܐܘ ܥܦܪܐ ܕܝܠܗ ܠܐܟܐ ܗܘ ܬܪܝܨܐ ܡܢ ܕܐܢܐ ܫܘܥܐ ܕܝܠܗ ܠܬܚܬ ܡܢܗ. ܘܒܐܝܐ حالة ܐܘ ܥܦܪܐ ܦܐܫ ܡܫܡܗܐ ܥܦܪܐ ܕܘܟܬܢܝܐ ܦܝܫܢܐ. ܐܝܬܠܢ ممكن ܥܦܪܐ ܕܡܫܢܐ ܗܘ ܕܓܪܒ ܡܢ ܫܘܥܐ ܫܪܫܝܐ. ܐܡܝܪܢ ܐܝܐ ܛܒܩܐ ܕܥܦܪܐ ܐܢ ܗܘܝܐ ܬܪܝܨܬܐ ܡܢ ܕܐܢܐ ܫܘܥܐ ܕܝܠܗ ܒܘܫ ܠܬܚܬ ܡܢܗ ܕܝܗ ܘܗܘ ܕܝܠܗ ܫܘܥܐ ܫܡܪܝܐ، ܒܐܝܐ حالة ܦܐܫ ܡܫܡܗܐ ܥܦܪܐ ܕܘܟܬܢܝܐ ܦܝܫܢܐ. ܐܝܢܐ ܓܘ ܚܕܟܡܐ ܥܕܢܐ ܐܘ ܥܦܪܐ ܝܡܫܢܐ، ܐܘ ܥܦܪܐ ܝܡܫܢܐ ܝܢ ܓܪܒ ܡܢ ܫܘܦܐ ܕܝܗ. ܐܘ ܥܦܪܐ ܕܡܫܢܐ ܝܢ ܓܪܒ ܡܢ ܫܘܦܐ ܕܝܗ ܦܐܫ ܡܫܡܗܐ ܥܦܪܐ ܡܫܘܢܝܐ. ܐܝܢܝ ܝܠܗ ܥܦܪܐ ܡܫܘܢܝܐ؟ ܝܠܗ ܗܘ ܥܦܪܐ ܕܡܫܢܐ ܡܢ ܫܘܦܐ ܐܙܠ ܠܚܕ ܫܘܦܐ ܐܚܪܢܐ، ܝܥܢܝ ܐܙܠ ܒܪܫ ܚܕ ܫܘܥܐ ܫܡܪܝܐ ܐܚܪܢܐ. ܒܐܝܐ حالة ܐܘܐ ܥܦܪܐ ܠܐ ܦܐܫ ܚܫܝܒܐ، ܐܘܐ ܫܘܥܐ ܠܐ ܦܐܫ ܚܫܝܒܐ ܫܘܥܐ ܫܡܪܝܐ، ܐܝܢܐ ܦܐܫ ܚܫܝܒܐ ܫܘܥܐ ܕ100. ܦܚܠܬܐ، ܦܐܫ ܚܫܝܒܐ ܫܘܥܐ ܫܡܪܝܐ، ܐܝܢܐ ܠܐ ܦܐܫ ܚܫܝܒܐ ܫܘܥܐ ܕ100. ܐܡܝܪܢ ܛܒܩܐ ܥܠܝܬܐ ܝܠܗ ܥܦܪܐ. ܐܢ ܐܘ ܥܦܪܐ ܗܘ ܬܪܝܨܐ ܡܢ ܕܐܢܐ ܫܘܥܐ ܕܝܠܗ ܠܬܚܬ ܡܢܗ، ܦܐܫ ܡܫܡܗܐ ܥܦܪܐ ܕܘܟܬܢܝܐ ܦܝܫܢܐ. ܐܝܢܐ ܚܕܟܡܐ ܓܗ̈ܐ ܐܝܐ ܛܒܩܐ ܕܥܦܪܐ ܝܡܫܢܝܐ، ܝܐܙܠ ܡܢ ܚܕ ܕܘܟܬܐ ܠܚܕ ܕܘܟܬܐ ܐܚܪܬܐ. ܒܐܝܐ ܐܘ ܥܦܪܐ ܕܡܫܢܐ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ ܦܐܫ ܡܫܡܗܐ ܥܦܪܐ ܡܫܢܝܢܐ. ܐܝܡܢ ܕܐܘ ܥܦܪܐ ܐܙܠ ܒܪܫ ܚܕ ܛܒܩܐ ܫܘܥܝܐ ܐܚܪܢܐ، ܐܘܐ ܠܐ ܦܐܫ ܚܫܝܒܐ ܫܘܥܐ ܕ100، ܐܝܢܐ ܦܐܫ ܚܫܝܒܐ ܫܘܥܐ ܫܡܪܝܐ. ܐܡܝܪܢ ܐܝܡܢ ܒܐܡܪܚ ܫܘܥܐ ܫܡܪܝܐ ܗܪ ܝܠܗ ܫܘܥܐ ܕ100، ܐܢ ܐܝ ܛܒܩܐ ܕܥܦܪܐ ܗܘܝܐ ܬܪܝܨܬܐ ܡܢ ܕܐܢ ܫܘܥܐ ܕܝܠܗ ܠܬܚܬ ܡܢܗ. ܦܐܢ ܐܘ ܥܦܪܐ ܕܝܠܗ ܡܫܢܘܝܐ ܚܫ ܚܕ ܕܘܟܬܐ ܐܚܪܬܐ، ܝܥܢܝ ܠܐ ܝܠܗ ܬܪܝܨܐ ܡܢ ܕܐܢܐ ܛܒܩܐ ܕܝܠܗ ܗܢ ܒܫܟܘܦ ܡܢ ܕܐܢܐ ܛܒܩܐ ܕܫܘܥܐ. ܦܒܐܝܐ حالة ܠܐ ܦܐܫ ܚܫܝܒܐ ܫܘܥܐ ܕ100، ܐܝܢܐ ܦܐܫ ܚܫܝܒܐ ܫܘܥܐ ܫܡܪܝܐ. ܘܠܡܚܙܘ ܠܢ ܓܘ ܕܐܘܐ ܐܣܟܝܡܐ ܕܐܟܝ ܥܦܪܐ ܡܫܢܐ ܡܢ ܚܕ ܕܘܟܬܐ ܠܚܕ ܕܘܟܬܐ ܐܚܪܬܐ. ܐܝܬܠܢ ܚܕܟܡܐ ܥܡܘܠ̈ܐ ܐܦ ܐܢܝ ܥܒܕܝ ܕܡܫܢܐ ܥܦܪܐ ܡܢ ܚܕ ܕܘܟܬܐ، ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ. ܐܝܬܠܢ ܦܘܚ̈ܐ، ܐܝܡܢ ܕܐܬܝ ܦܘܚ̈ܐ، ܡܨܝ ܡܫܢܝ ܠܗ ܥܦܪܐ، ܡܨܝ ܡܫܢܝ ܠܗ ܥܦܪܐ ܡܢ ܚܕ ܕܘܟܬܐ ܠܚܕ ܕܘܟܬܐ ܐܚܪܬܐ، ܘܐܦ ܙܘܥܐ ܕܢܗܪܐ ܓܠܝܕܝܐ. ܚܕܟܡܐ ܓܗ̈ܐ ܐܝܡܢ ܕܗܘܝ ܡܝ̈ܐ ܓܘ ܢܗܪܐ، ܝܢ ܠܐ ܗܘܝ ܚܝܠܢ̈ܐ، ܡܫܢܝ ܥܦܪܐ ܒܣ ܠܐ ܪܒܐ، ܒܣ ܐܝܡܢ ܕܦܫܪܝ ܬܠܓܐ، ܘܐܢܐ ܡܝ̈ܐ ܕܬܠܓܐ ܐܝܟܐ ܝܐܙܠܝ؟ ܝܐܙܠܝ ܓܘ ܢܗܪܐ، ܦܡܢ ܐܙܠܝ ܓܘ ܢܗܪܐ ܦܝܫܝ ܚܝܠܢ̈ܐ. ܐܝܐ، ܐܝܡܢ ܕܦܝܫܝ ܡܝ̈ܐ ܕܢܗܪܐ ܚܝܠܢ̈ܐ ܡܘܕܝ ܥܒܕܝ؟ ܡܫܢܝ ܥܦܪܐ ܠܘܟܬܢ̈ܐ ܪ̈ܚܘܩܐ، ܡܫܢܝ ܠܥܦܪܐ ܠܘܟܬܢ̈ܐ ܪ̈ܚܘܩܐ، ܒܥܝ ܡܢܝ ܗܘܝ ܚܝܠܢ̈ܐ، ܦܝܫܝ ܒܘܫ ܝܩܘܪ̈ܐ ܡܢ ܕܐܘܐ ܥܦܪܐ، ܘܒܘܫ ܡܨܝ ܡܫܢܝ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ. ܐܡܪܢ ܥܦܪܐ ܕܡܫܢܐ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ، ܦܐܫ ܡܫܡܗܐ ܥܦܪܐ ܡܫܢܝܢܐ. ܒܐܙܚ ܠܕܝܠܝܬܐ ܕܥܦܪܐ. ܐܡܪܢ ܐܚܢܝ ܥܦܪܐ ܝܠܗ ܡܒܨܪܢܐ ܕܪܘܝ ܝܥܝܬܐ ܓܘܗ. ܐܝܢܐ ܠܐ ܟܠ ܥܦܪܐ ܝܠܗ ܚܫܝܚܐ ܕܪܘܝ ܝܥܝܬܐ ܓܘܗ ܕܝܗ. ܚܙܝܬ، مثلا، ܚܕܟܡܐ ܐܢܫ̈ܐ مثلا ܐܢ ܫܩܠܝ ܒܪܙܪܥܐ ܘܙܪܥܝ ܝܥܝܬܐ، احتمال ܒܪܐ ܟܣܠܝܗܝ ܐܝ ܝܥܝܬܐ، ܚܕܟܡܐ ܐܚܪ̈ܢܐ ܫܩܠܝ ܠܐ ܒܪܐ. ܡܘܕܝ ܝܠܗ ܣܒܒ؟ ܥܦܪܐ ܠܐ ܝܠܗ ܚܫܝܚܐ ܕܪܘܝ ܝܥܝܬܐ ܓܘܗ ܕܝܗ. ܠܐ ܟܠ ܥܦܪܐ ܕܙܪܥܚ ܝܥܝܬܐ ܓܘܗ ܕܝܗ ܝܥܢܝ ܒܪܘܝܐ. ܠܐ. ܓܪܓ ܥܦܪܐ ܗܘܐ ܓܘܗ، ܐܡܪܢ ܚܦܪܐ، ܗܘܐ ܓܘܗ ܕܝܗ ܗܘܠܐ ܗܕܡܝܐ، ܡܝܐ، ܗܘ ܐܢܐ ܟܠܝܗܝ ܝܠܗ ܐܢܢܩܝܐ ܠܪܘܝܬܐ ܕܝܥܝܬܐ. ܚܙܚ ܡܘܕܝ ܝܠܗ ܕܝܠܝܬܐ ܕܥܦܪܐ، ܕܐܟܝ ܕܥܒܕܝ ܓܘ ܪܘܝܬܐ ܕܝܥܝܬܐ. ܕܝܠܝܬܐ ܕܥܦܪܐ ܝܠܗ ܙܩܘܪ̈ܐ ܘܪܘܟܒ̈ܐ ܘܟܗܝܢܘܬܐ. ܚܙܚ ܡܢܕܝ ܩܕܡܝܐ، ܙܩܘܪ̈ܐ ܕܥܦܪܐ ܘܪܘܟܒ̈ܐ. ܐܚܢܝ، ܘܚܙܝ ܥܦܪܐ، ܠܐ ܟܠܗܝ ܥܦܪܐ ܗܘ ܕܐܟܝ ܚܕܕܐ، ܚܕܟܡܐ ܡܢܝܗܝ ܚܫܢ̈ܐ ܝܠܗ، ܚܕܟܡܐ ܡܢܝܗܝ ناعم ܝܠܗ. ܝܥܢܝ ܡܘܕܝ؟ ܝܥܢܝ ܦܪܕܐ ܕܐܘܐ ܥܦܪܐ ܥܩܪܐ ܕܝܗ ܝܠܗ ܡܫܚܠܦܐ. ܐܢ ܡܬܐܡܪ ܚܫܢ ناعم، ܚܕܟܡܐ ܡܢܝܗܝ ܦܪܕܐ ܓܘܪܐ ܝܠܗ، ܚܕܟܡܐ ܡܢܝܗܝ ܦܪܕܐ ܙܥܘܪܐ ܝܠܗ. ܦܐ ܦܪܕܐ ܕܥܦܪܐ ܥܩܪܐ ܕܝܗ ܝܠܗ ܡܫܚܠܦܐ، ܚܕܟܡܐ ܡܢܝܗܝ ܗܘܝ ܓܘܪ̈ܐ ܕܡܝ ܕܐܟܝ رمل. احتمال ܡܛܝ ܥܩܪܐ ܕܝܗ 2 مليمتر، ܘܚܕܟܡܐ ܡܢܝܗܝ ܪܒܐ ܙܥܘܪ̈ܐ ܝܠܗ، ܠܐ ܦܝܫܝ ܚܙܝ ܒܥܝܢܐ ܐܠܐ ܡܪܘܪܘܢܐ. ܐܝܐ ܕܐܟܝ ܐܡܪܐ ܦܪܕܐ ܕܥܦܪܐ ܓܘܪܐ ܘܙܥܘܪܐ، ܐܢܐ ܡܘܕܝ ܝܠܗ؟ ܝܠܗ ܙܩܘܪܐ ܕܥܦܪܐ. ܡܘܕܝ ܝܠܗ ܙܩܘܪܐ ܕܥܦܪܐ؟ ܝܠܗ ܐܕܫܝܘܬܐ ܕܥܦܪܐ ܒܢܝܬܐ ܥܠ ܦܚܡܘܝܬܐ ܕܥܩܪܐ ܕܦܪܕܐ ܚܒܝܫܐ ܥܠܗ. ܐܚܢܝ ܠܐ ܐܡܪܢ، ܠܐ ܟܠܗ ܐܟܝ ܕܥܦܪܐ ܝܠܗ ܚܫܝܚܐ ܕܦܝܫܝ ܙܪܝܥܐ ܝܥܝܬܐ ܓܘܝܗܝ. ܕܐܟܝ ܒܝܕܥܢ ܐܘ ܐܝܢܝ ܐܟܝ ܕܥܦܪܐ ܝܠܗ؟ حسب ܦܪܕܐ، حسب ܥܩܪܐ ܕܦܪܕܐ ܕܐܘܐ ܪܡܠܐ، ܐܢܝ ܡܚܕܕܝ ܠܝ ܕܝܕܥܢ ܐܘ ܐܝܢܝ ܐܟܝ ܕܥܦܪܐ ܝܠܗ. ܘܐܝ عملية ܕܐܕܫܢܬܐ ܕܥܦܪܐ، حسب ܥܩܪܐ ܕܦܪܕܐ، ܦܝܫܐ ܡܫܡܗܬܐ ܙܩܘܪܐ ܕܥܦܪܐ. ܐܟ ܡܚܙܘܝܐ ܝܠܗ ܓܘ ܕܐܘܐ ܐܣܟܝܡܐ، ܙܩܘܪܐ ܕܥܦܪܐ. ܐܘܐ ܝܠܗ ܥܦܪܐ. ܥܦܪܐ، ܐܝܐ ܕܘܟܬܐ ܕܝܗ ܦܝܫܠܗ ܡܘܬܒܬܐ ܚܘܬ ܡܪܘܪܘܢܐ ܘܬܘܚܙܝܐ ܝܠܗ ܡܛܘܪܣܐ ܡܢ ܦܪܕܐ ܥܩܪܐ ܕܝܗܝ ܡܫܚܠܦܐ. ܡܘܕܝ ܐܝܬ ܓܘ ܕܐܘܐ ܥܦܪܐ؟ ܐܝܬ ܪܡܠܐ، ܐܝܬ ܫܥܝܢܐ، ܐܝܬ ܛܝܢܐ. ܐܬܚ ܠܐܟܐ ܟܠ ܚܕ ܡܢܝܗܝ ܥܩܪܐ ܕܐܢܐ ܦܪ̈ܕܐ ܝܠܗ ܡܫܚܠܦܐ. مثلا ܪܡܠܐ ܡܢ ܕܐܝܟܐ، ܒܨܘܪܐ ܡܢ 2 ܡܠܝܡܬܪ̈ܐ ܘܝܬܪ ܡܢ 0.05 ܡܠܝܡܬܪ̈ܐ. ܘܐܦ ܫܥܝܢܐ ܗܕܟ ܘܐܦ ܛܝܢܐ ܗܕܟ، ܝܥܢܝ ܬܚܙܝܐ ܦܪ̈ܕܐ ܟܠܗ، ܝܥܢܝ ܥܩܪܐ ܕܐܢܐ ܦܪ̈ܕܐ ܟܠܗ ܠܐ ܝܠܗ ܫܘܝܐ. طبعا ܐܢܐ ܦܚܡܘܝܬ̈ܐ ܕܝܠܗ ܓܘ ܕܐܘܐ ܪܘܫܡܐ، ܠܐ ܝܠܗ ܗܕܟ، ܐܢܐ ܒܣ ܩܐ ܡܝܕܥܬܐ ܝܠܗ. ܡܚܙܘܝܐ ܠܢ ܓܘ ܕܐܘܐ ܪܘܫܡܐ ܕܐܟܝ ܬܚܒܚ ܙܩܘܪܐ ܕܥܦܪܐ. ܒܐܘܪܚܐ ܕܐܘܐ ܙܩܘܪܐ ܕܥܦܪܐ ܡܨܚ ܝܕܥܚ ܐܘ ܐܝܢܝ ܐܟܝ ܕܥܦܪܐ ܝܠܗ. ܕܝܗ، ܓܘ إمارات ܥܦܪܐ ܕܝܗܝ 95% ܝܠܗ ܪܡܠܐ. 95% ܝܠܗ ܪܡܠܐ. ܐܡܪܢ ܐܢܐ ܦܪ̈ܕܐ ܕܥܦܪܐ ܚܕܟܡܐ ܡܢܝܗܝ ܗܘܝ ܪܒܐ ܓܘܪ̈ܐ، ܕܐܟܝ ܪܡܠ ܘܡܛܝ ܥܩܪܐ ܕܝܗ 2 ܡܠܝܡܬܪ̈ܐ، ܘܚܕܟܡܐ ܡܢܝܗܝ ܠܐ ܡܨܚ ܚܙܚ ܠܗ ܒܥܝܢܐ. ܐܝܐ عملية ܕܐܕܫܢܬܐ ܕܥܦܪܐ ܕܐܟܝ ܕܝܕܥܢ ܐܘ ܐܝܢܝ ܐܟܝ ܕܥܦܪܐ ܝܠܗ، ܚܙܝܢ ܥܩܪܐ ܕܦܪܕܐ ܕܝܗ. ܐܝ عملية ܦܝܫܐ ܡܫܡܗܬܐ ܙܩܘܪܐ ܕܥܦܪܐ. ܚܙܚ ܙܩܘܪܐ ܕܥܦܪܐ ܡܘܕܝ ܝܗܒ ܥܦܪܐ. ܙܩܘܪܐ ܕܐܟܝ ܡܐܬܪ ܠܥܦܪܐ. ܡܢܕܝ ܩܕܡܝܐ، ܬܥܒܕ ܙܩܘܪܐ ܕܥܦܪܐ ܓܘ ܥܪܝܬܐ. ܥܪܝܬܐ ܡܘܕܝ؟ ܝܥܢܝ ܕܒܩܬܐ ܕܝܗ. ܝܥܢܝ ܕܒܩܬܐ ܕܥܦܪܐ، ܝܥܢܝ ܕܐܦܬ ܐܡܪܢܘܟܘܢ ܚܙܚ ܡܘܕܝ ܝܠܗ ܕܒܩܬܐ ܕܥܦܪܐ. ܡܢܕܝ ܩܕܡܝܐ، ܬܥܒܕ ܙܩܘܪܐ ܕܥܦܪܐ ܓܘ ܥܪܝܬܐ. ܟܡܐ ܕܗܘ ܥܦܪܐ ܕܗܘ ܓܘ ܕܝܗ ܟܡܝܬܐ ܕܛܝܢܐ ܪܒܐ، ܒܘܫ ܦܐܫ، ܒܘܫ ܒܙܝܕܐ ܥܪܝܬܐ ܕܝܗ، ܝܥܢܝ ܒܘܫ ܦܐܫ متماسك، ܒܘܫ ܦܐܫ ܕܒܩܢܐ. فܡܢ ܦܐܫ ܝܥܢܝ ܥܦܪܐ ܕܒܩܢܐ ܪܒܐ، ܟܐ ܦܐܫ ܩܫܝܐ ܪܒܐ، ܘܡܢ ܦܐܫ ܩܫܝܐ ܪܒܐ، ܟܪܘܬܐ ܕܝܗ ܒܗܘܝܐ ܥܣܩܐ، ܝܥܢܝ ܚܦܪܬܐ ܕܝܗ ܒܗܘܝܐ ܥܣܩܐ. ܚܙܝܬܘܢ ܚܕܟܡܐ ܐܢܫ̈ܐ ܐܝܡܢ ܕܟܐ ܚܦܪܝ، مثلا ܓܘܒܠ ܚܦܪ ܝܢܐ ܥܦܪܐ بسهولة. ܚܕܟܡܐ ܐܚܪ̈ܢܐ ܠܐ، ܓܪܓ ܕܪܝ ܚܝܠܐ ܪܒܐ ܕܡܨܝ ܚܦܪܝ. ܐܝܐ ܡܘܕܝ؟ ܙܩܘܪܐ ܕܥܦܪܐ. ܙܩܘܪܐ ܕܥܦܪܐ ܐܢܝ ܝܠܗ ܫܒܩܐ ܕܐܘ ܥܦܪܐ ܗܘ ܥܣܩܐ ܩܐ ܟܪܘܬܐ ܝܢ ܕܗܘ ܦܫܝܛܐ. ܗܘ ܥܦܪܐ ܕܐܟܝ ܝܠܗ ܦܝܫܐ ܥܣܩܐ ܐܘ ܦܫܝܛܐ ܠܟܪܘܬܐ؟ ܠܐܢ ܐܝܬ ܓܘ ܕܝܗ ܟܡܝܬܐ ܕܛܝܢܐ ܪܒܐ. ܐܝܐ ܟܡܐ ܕܛܝܢܐ ܕܝܠܗ ܪܒܐ ܓܘ ܕܐܘܐ ܥܦܪܐ ܗܘܠܗ ܫܒܩܐ ܠܗ ܕܙܝܕ ܥܪܝܬܐ، ܝܥܢܝ ܒܘܫ ܦܐܫ ܡܬܕܒܩܢܐ، ܒܘܫ ܦܐܫ متماسك، ܝܥܢܝ ܒܘܫ ܦܐܫ ܩܫܝܐ، فبالتالي ܟܪܘܬܐ ܕܝܗ ܒܗܘܝܐ ܪܒܐ ܥܣܩܐ، ܝܥܢܝ ܚܦܪܬܐ ܕܝܗ ܒܗܘܝܐ ܪܒܐ ܥܣܩܐ. ܬܥܒܕ ܙܩܘܪܐ ܕܥܦܪܐ ܓܘ ܢܨܠܬܐ. ܢܨܠܬܐ ܩܨܕܢ ܡܘܕܝ ܝܠܗ؟ ܙܘܥܐ ܕܡܝ̈ܐ ܓܘ ܥܦܪܐ. ܙܘܥܐ ܕܡܝ̈ܐ ܓܘ ܥܦܪܐ. ܥܦܪܐ ܡܘܕܝ ܝܥܒܕ؟ ܥܦܪܐ ܫܩܠ ܠܗ ܡܝ̈ܐ، ܡܫܢܐ ܠܗ ܥܩܪܐ ܕܝܥܝܬܐ، ܕܡܨܝܐ ܝܥܝܬܐ ܕܫܩܠܐ ܝܘܬܪܢܐ ܡܢܗ. ܡܝ̈ܐ ܐܝܡܢ ܕܨܠܝ ܓܘ ܥܦܪܐ، ܠܐ ܦܝܫܝ ܓܘ ܥܦܪܐ. ܥܦܪܐ ܠܐ ܦܐܫ ܡܣܘܥܐ ܒܡܝ̈ܐ. ܐܢܝ ܡܝ̈ܐ ܐܝܟܐ ܝܐܙܠܝ؟ ܝܐܙܠܝ ܠܥܩܪܐ ܕܝܥܝܬܐ، ܘܡܢ ܥܩܪܐ ܕܝܥܝܬܐ، ܝܥܝܬܐ ܡܣܩܠܐ ܠܫܩܐ ܘܛܪܦܝ ܕܡܨܝܐ ܝܥܝܬܐ ܫܩܠܐ ܝܘܬܪܢܐ ܡܢܗ. ܦܐ ܐܢܐ ܙܩܘܪ̈ܐ، مثلا ܐܝܡܢ ܕܗܘܝ ܓܘܪܐ ܕܥܓܪܐ ܐܘ ܙܥܘܪܐ ܕܥܓܪܐ، ܐܢܝ ܡܐܬܪܝ ܒܐܝܐ ܥܡܠܝܬܐ، ܥܡܠܝܬܐ ܕܢܨܠܬܐ ܕܡܝ̈ܐ. ܐܦ ܙܘܥܐ ܕܡܝ̈ܐ ܘܗܘܐ ܥܒܪ ܥܦܪܐ ܬܥܒܕ ܒܪܘܟܒܐ ܕܥܦܪܐ. ܐܚܢܝ ܐܡܪܝܢܝ ܙܩܘܪܐ ܡܐܬܪ ܓܘ ܢܨܠܬܐ. ܢܨܠܬܐ ܡܘܕܝ ܝܠܗ؟ حركة ܕܡܝ̈ܐ، ܙܘܥܐ ܕܡܝ̈ܐ ܓܘ ܥܦܪܐ، ܚܙܚ ܡܨܝ ܡܛܝ ܠܥܩܪܐ ܕܝܥܝܬܐ ܕܡܨܝ ܝܥܝܬܐ ܫܩܠܐ ܝܘܬܪܢܐ ܡܢ ܕܐܢܐ ܡܝ̈ܐ. ܐܝܢܐ ܐܦ ܙܘܥܐ ܕܗܘܐ ܘܡܝ̈ܐ ܡܐܬܪܝ ܪܘܟܒܐ ܕܥܦܪܐ. ܪܘܟܒܐ ܕܥܦܪܐ ܩܨܕܢ ܡܘܕܝ ܝܠܗ؟ ܣܕܪܢܬܐ ܕܐܢܐ ܦܪܕܐ. ܐܢܐ ܦܪܕܐ، ܦܪܕܐ ܕܐܢܝ؟ ܦܪܕܐ ܕܥܦܪܐ. ܚܕܟܡܐ ܡܢܝܗܝ ܕܐܟܝ ܐܡܪܢ ܝܠܗ ܓܘܪܐ ܪܒܐ، ܚܕܟܡܐ ܡܢܝܗܝ ܠܐ ܡܨܚ ܚܙܚ ܠܗ ܒܥܝܢܐ، ܐܠܐ ܒܡܪܘܪܢܐ. ܦܐ طريقة ܣܕܪܬܐ ܕܐܢܐ ܦܪܕܐ، ܐܢܝ ܡܐܬܪܝ ܒܙܘܥܐ ܕܡܝ̈ܐ ܘܙܘܥܐ ܕܗܘܐ ܓܘ ܥܦܪܐ. طبعا ܦܪܕܐ ܕܥܦܪܐ ܠܐ ܗܘܝ دائما ܡܛܘܟܣܐ، ܠܐ ܗܘܝ دائما ܡܨܘܦܬܐ عدل. ܦܐ ܐܝ ܥܡܠܝܬܐ ܕܠܐ ܗܘܝ ܐܡܝܢܐܝܬ ܐܣܟܝܡܐ ܡܛܟܣܐ، احتمال ܫܒܩܐ ܠܗ ܥܪܝܬܐ ܕܥܦܪܐ ܕܙܝܕܐ، ܘܡܢ ܥܪܝܬܐ ܕܝܗ ܙܝܕܐ، احتمال حركة ܕܕܐܘܐ، ܙܘܥܐ ܕܕܐܘܐ ܗܘܐ ܘܕܐܘܐ ܡܝ̈ܐ ܐܬܪܐ ܠܝܥܝܬܐ. ܐܡܪܝܢܝ ܠܐ دائما ܐܢܐ ܦܪܕܐ ܕܕܐܘܐ ܥܦܪܐ ܗܘܝ ܒܐܣܟܝܡܐ ܡܛܟܣܐ. ܗܘܝ ܒܐܣܟܝܡܐ ܡܛܟܣܐ. ܦܐ ܐܘܐ ܐܣܟܝܡܐ ܐܢ ܠܐ ܗܘܐ ܡܛܟܣܐ، احتمال ܫܒܩ ܙܘܥܐ ܕܡܝ̈ܐ ܘܗܘܐ ܪܒܐ ܒܣܢܝܘܬܐ ܡܛܝ ܠܥܩܪܐ ܕܝܥܝܬܐ، احتمال ܫܒܩܝ ܠܗ ܕܦܝܫܐ ܥܣܩܐ، ܫܒܩܝ ܠܗ ܠܐ ܡܛܝ ܠܥܩܪܐ ܕܝܥܝܬܐ، حسب ܐܟܝ ܕܥܦܪܐ. مثلا ܗܘ ܥܦܪܐ ܕܝܠܗ ܓܘ ܕܝܗ ܪܒܐ ܛܝܢܐ، ܠܐ ܡܨܝ ܡܝ̈ܐ ܓܠܕܐ ܡܛܝ ܠܥܩܪܐ ܕܝܥܝܬܐ. احتمال ܗܘ ܥܦܪܐ ܐܚܪܢܐ مثلا ܠܝܬ ܓܘ ܕܝܗ ܪܒܐ ܛܝܢܐ. ܦܐ ܒܐܝܐ حالة ܙܘܥܐ ܕܡܝ̈ܐ ܘܗܘܐ ܒܗܘܐ ܒܘܫ ܣܢܝܝ ܕܡܛܝ ܠܥܩܪܐ ܕܝܥܝܬܐ ܘܡܨܝ ܝܥܝܬܐ ܫܩܠܐ ܝܘܬܪܢܐ ܡܢܗ. ܦܐ ܕܝܠܢܝ ܙܩܘܪܐ ܕܥܦܪܐ ܡܐܬܪ ܓܘ ܥܪܝܬܐ، ܝܥܢܝ ܫܒܩ ܡܬܕܒܩܢܐ ܪܒܐ. ܡܢܕܝ ܬܪܝ ܓܘ ܢܨܠܬܐ، ܓܘ ܙܘܥܐ ܕܡܝ̈ܐ، ܕܐܟܝ ܡܫܢܝ ܡܝ̈ܐ. ܡܢܕܝ ܬܠܬܐ، ܐܡܪܢ ܡܢܕܝ ܩܕܡܝܐ ܥܪܝܬܐ، ܡܢܕܝ ܬܪܝܢܐ ܢܨܠܬܐ، ܡܢܕܝ ܬܠܬܐ ܪܘܟܒܐ ܕܥܦܪܐ. ܣܕܪܢܬܐ ܕܐܢܐ ܦܪܕܐ ܕܥܦܪܐ، ܐܡܪܢ ܚܕܟܡܐ ܡܢܝܗܝ ܝܠܗ ܓܘܪܐ ܥܓܪܐ، ܚܕܟܡܐ ܡܢܝܗܝ ܝܠܗ ܙܥܘܪܐ ܥܓܪܐ. ܐܝܐ ܠܐ ܡܛܟܣܬܐ ܣܕܪܢܬܐ ܕܝܗܝ، احتمال ܫܒܩܐ ܥܪܝܬܐ ܕܝܗ ܙܝܕܐ، ܘܡܢ ܙܝܕܐ ܥܪܝܬܐ ܕܝܗ ܡܝ̈ܐ ܠܐ ܡܨܝ ܙܝܥܝ ܒܚܐܪܘܬܐ ܕܡܛܝ ܠܥܩܪܐ ܕܝܥܝܬܐ. ܝܥܢܝ احتمال ܫܒܩܝ ܠܗ ܗܘܝܐ ܦܫܝܛܬܐ ܙܘܥܐ ܕܡܝ̈ܐ ܘܗܘܐ. ܐܡܪܝܢܝ حسب ܠܦܘܬ ܐܟܝ ܕܥܦܪܐ. ܐܙܚܢܝ ܟܗܝܢܘܬܐ ܕܥܦܪܐ. ܐܚܢܝ ܩܕܡ ܕܐܢܐ ܫܩܠ ܗܘܐ ܠܢ ܓܘ ܦܣܘܩܐ ܥܒܝܪܐ، ܐܡܪܢ ܦܓܪܐ ܕܒܪܢܫܐ ܝܠܗ ܣܢܝܩܐ ܠܗܘܠܐ ܬܘܪܣܝܝܐ. ܚܕ ܡܢ ܗܘܠܐ ܬܘܪܣܝܝܐ ܐܝ ܕܝܠܗ ܣܢܝܩܐ ܠܗ ܦܓܪܐ ܝܠܗ ܚܦܪܐ. ܐܦ ܝܥܝܬܐ ܝܠܗ ܣܢܝܩܬܐ ܠܚܦܪܐ. ܘܐܦ ܒܝܕܥܝܐ ܫܩܠܢ، ܐܡܪܢ ܥܦܪܐ ܡܢ ܡܘܕܝ ܡܛܘܪܣܐ؟ ܐܝܬ ܓܘ ܕܝܗ ܦܬܬ̈ܐ ܚܦܪ̈ܝܐ. ܐܢܐ ܦܬܬ̈ܐ ܚܦܪ̈ܝܐ، ܕܐܟܝ ܡܘܕܝ ܚܦܪܐ ܕܝܠܗ ܓܘ ܥܦܪܐ؟ ܕܐܟܝ ܦܪܙܠܐ. ܐܢܐ ܚܦܪ̈ܐ ܡܘܕܝ ܝܠܗ؟ ܝܠܗ ܐܢܢܩܝܐ ܕܪܘܝܐ ܝܥܝܬܐ، ܝܠܗ ܐܢܢܩܝܐ ܕܪܘܝܐ ܝܥܝܬܐ. ܣܒܒ ܐܢܐ ܚܦܪ̈ܐ ܝܠܗ ܗܘܠܐ ܬܘܪܣܝܐ، ܝܠܗ ܗܘܠܐ ܬܘܪܣܝܐ ܣܢܩܐ ܥܠ ܝܥܝܬܐ ܪܘܝܬܐ. ܕܐܟܝ ܦܓܪܐ ܕܒܪܢܫܐ ܝܠܗ ܣܢܝܩܐ ܠܐܣܛܘܟܣ̈ܐ ܚܦܪ̈ܝܐ، ܐܦ ܥܦܪܐ، ܐܦ ܝܥܝܬܐ ܝܠܗ ܣܢܝܩܬܐ ܠܕܐܢܐ ܐܣܛܘܟܣ̈ܐ ܚܦܪ̈ܝܐ ܩܕ ܪܘܝܐ. ܐܢܐ ܐܣܛܘܟܣ̈ܐ ܚܦܪ̈ܝܐ ܡܘܕܝ ܝܠܗ؟ ܝܠܗ ܗܘܠܐ ܬܘܪܣܝܐ ܐܢܢܩܝܐ ܠܝܥܝܬܐ ܕܡܨܝܐ ܪܘܝܐ. ܚܕܟܡܐ ܥܦܪܐ، ܚܕܟܡܐ ܐܟܝ ܕܥܦܪܐ ܐܝܬ ܓܘܝܗܝ ܗܘܠܐ ܬܘܪܣܝܐ ܪܒܐ، ܦܐ ܐܘ ܥܦܪܐ ܗܘ ܚܫܝܚܐ ܠܪܘܝܬܐ ܕܝܥܝܬܐ. ܐܝܢܐ ܐܝܬܠܢ ܚܕܟܡܐ ܥܦܪܐ ܠܐ ܗܘ ܓܘܝܗܝ ܗܘܠܐ ܬܘܪܣܝܐ، ܦܐ ܒܐܝ حالة ܠܐ ܡܨܝܐ ܝܥܝܬܐ ܕܪܘܝܐ ܓܘ ܕܐܘܐ ܥܦܪܐ. ܥܡܠܝܬܐ ܕܢܛܪܬܐ ܕܥܦܪܐ ܥܠ ܗܘܠܐ ܬܘܪܣܝܐ ܘܡܦܪܐ ܠܗ ܩܐ ܝܥܝܬܐ ܩܪܝ ܠܗ ܫܡܐ ܕܝܗ ܟܗܝܢܘܬܐ ܕܥܦܪܐ. ܐܚܢܝ ܠܐ ܐܡܪܢ ܥܦܪܐ ܐܝܬ ܓܘ ܕܝܗ ܗܘܠܐ ܚܦܪܝܐ، ܐܝܬ ܓܘ ܕܗܘܠܐ ܚܦܝܪܝܐ ܕܐܟܝ ܦܪܙ ܠܗ، ܐܢ ܡܘܕܝ ܝܠܗ؟ ܝܠܗ ܗܘܠܐ ܬܘܪܣܝܝܐ، ܐܢ ܩܬܢ ܩܐ ܥܠܝܐ ܥܕܬܐ ܠܪܘܝܬܐ ܐܡܪܢ ܚܕܟܡܐ ܐܟܝ ܕܥܦܪܐ ܝܠܗ ܥܬܝܪܐ ܒܗܘܠܐ ܬܘܪܣܝܝܐ، ܚܕܟܡܐ ܡܢܝܗܝ ܠܐ ܝܠܗ ܥܬܝܪܐ ܒܗܘܠܐ ܬܘܪܣܝܝܐ، ܠܝܬ ܓܘܗ ܗܘܠܐ ܬܘܪܣܝܝܐ ܡܠܝܢܐ ܠܕܐܝܐ ܥܕܬܐ ܩܕ ܪܘܝܐ. ܦܐ ܗܘ ܥܦܪܐ ܕܢܛܪ ܐܢ ܗܘܠܐ ܬܘܪܣܝܝܐ ܘܡܦܪܐ ܠܗ ܩܐ ܐܝܐ ܥܕܬܐ، ܦܝܫܐ ܡܫܡܗܬܐ ܟܗܝܢܘܬܐ ܕܥܦܪܐ. ܝܥܢܝ ܐܢ ܐܡܪܢ ܐܝܢܝ ܥܦܪܐ ܝܠܗ ܟܗܝܢܐ، ܒܐܡܪܝܬܘܢ ܗܘ ܕܝܠܗ ܥܬܝܪܐ ܒܗܘܠܐ ܬܘܪܣܝܝܐ، ܘܕܡܨܐ ܐܢܐ ܬܘܪܣܝܝܐ ܡܦܪܐ ܠܗ ܩܐ ܐܝܐ ܥܕܬܐ ܕܡܨܝܐ ܐܝܐ ܥܕܬܐ ܪܘܝܐ. ܐܢܐ ܗܘܠܐ ܬܘܪܣܝܝܐ ܡܢ ܕܐܝܟܐ ܝܐܬܝ؟ ܩܡ ܫܩܠܚ ܠܗ ܩܕܡ ܥܕܢܐ، ܐܡܝܪܢ ܫܘܥܐ ܕܐܡܐ ܐܝܢܝ ܝܠܗ؟ ܐܝܡܢ ܕܡܦܬܦܬ ܘܐܝܡܢ ܕܓܠܚ ܠܚܠܝܠܘܬܐ ܘܡܦܬܦܬ ܘܦܝܫܐ ܦܬܚ ܦܪܐ ܓܘ ܥܦܪܐ، ܦܐܫ ܡܫܡܗܐ ܥܦܪܐ، ܫܘܥܐ ܕܐܡܐ. ܦܐ ܚܕܟܡܐ ܡܢ ܕܐܢܐ ܚܦܪ̈ܐ ܕܝܗܒܝ ܓܘ ܥܦܪܐ ܡܒܘܥܝܗܝ ܝܠܗ ܡܢ ܫܘܥܐ ܕܐܡܐ. ܗܘ ܫܘܥܐ ܕܐܡܐ ܕܝܠܗ ܦܘܬܦܝܬܐ ܘܕܝܠܗ ܬܘܪܣܐ ܠܗ ܗܘ ܥܦܪܐ، ܗܘ ܐܝܬ ܗܘܐ ܓܘ ܕܝܗ ܚܦܪ̈ܐ. ܒܣ ܚܕܟܡܐ ܓܗ̈ܐ ܡܨܚ ܩܢܚ ܥܠ ܗܘܠܐ ܬܘܪܣܝܝܐ ܡܢ ܡܒܘܥܐ ܐܚܪܢܐ ܕܐܟܝ ܕܝܢܝ، ܐܝܟ ܙܘܠܐ، ܣܡܝܕ، ܐܘ ܕܕܪܚ ܠܗ ܓܘ حديقة. ܐܘܐ ܡܘܕܝ ܝܠܗ؟ ܝܠܗ ܗܘܠܐ ܗܕܡܝܐ ܬܪܨ ܠܗ ܓܘ ܥܦܪܐ ܡܢ ܦܝܫܢ̈ܐ ܕܫܪܝ ܡܢ ܝܥܝܬ̈ܐ ܘܚܝܘܬ̈ܐ. ܐܡܪܢ ܗܘܠܐ ܗܕܡܝܐ ܐܝܢܝ ܝܠܗ؟ ܝܠܗ ܦܝܫܢ̈ܐ ܕܫܪܝܐ. ܒܬܪ ܡܐ ܕܡܝܬܝ ܚܝܘܬ̈ܐ ܘܝܥܝܬ̈ܐ ܫܪܝ ܓܘܫܡܐ ܕܝܗܝ ܦܝܫܝ ܗܘܠܐ ܗܕܡܝܐ. ܐܢ ܗܘܠܐ ܗܕܡܝܐ ܡܘܕܝ ܝܠܗ؟ ܝܠܗ ܙܘܠܐ. ܝܠܗ ܣܡܝܕ ܕܕܪܚ ܠܗ، مثلا حديقة ܥܠ ܡܛܪܘܝ ܕܕܪܝ ܠܗ ܓܘ ܥܦܪܐ ܕܡܨܝ ܝܥܝܬ̈ܐ ܒܫܪܒܝ. ܕܐܟܝ ܡܨܝܐ ܝܥܝܬܐ ܫܩܠܐ ܝܘܬܪܢܐ ܡܢ ܕܐܢܐ ܙܘܠܐ، ܡܢ ܕܐܢܐ ܫܪܝܐ ܕܝܥܝܬ̈ܐ ܘܚܝܘܬ̈ܐ؟ ܐܝܬܠܢ ܒܟܬܝܪܝܐ ܘܦܛܘܪܝܬܐ. ܒܟܬܝܪܝܐ ܘܦܛܘܪܝܬܐ ܩܝܡܝ ܫܪܝ ܠܗ ܐܢܐ ܙܘܠܐ ܘܫܒܩܝ ܠܗ ܕܦܝܫܝ ܗܘܠܐ ܬܘܪܣܝܐ ܕܡܨܝܐ ܝܥܝܬܐ ܫܩܠܐ ܝܘܬܪܢܐ ܡܢܗ. ܦܪܡܠܝܢܐ، ܐܡܪܢ ܡܢ ܕܐܝܟܐ ܝܐܬܝ ܐܢܐ ܗܘܠܐ ܬܘܪܣܝܐ؟ ܚܕܟܡܐ ܡܢܝܗܝ ܗܪ ܡܢ ܫܘܥܐ ܕܐܡܐ. ܐܝܡܢ ܕܡܦܬܦܬ ܡܬܪܨ ܠܗ ܦܬܚ ܦܪܐ ܓܘ ܫܘܥܐ، ܝܢ ܚܕܟܡܐ ܥܕܢܐ ܡܨܚ ܩܢܚ ܥܠ ܗܘܠܐ ܬܘܪܣܝܐ ܐܝܟ ܙܘܠܐ. ܐܡܪܝܢܝ، ܐܡܪܢ ܙܘܠܐ ܡܘܕܝ ܝܠܗ؟ ܝܠܗ ܐܝܡܢ ܕܡܝܬܝ ܚܝܘܬ̈ܐ ܘܝܥܝܬ̈ܐ ܫܪܝ ܓܘܫܡܐ ܕܝܗܝ، ܝܠܗ ܡܬܪܨܝ ܐܢܐ ܗܘܠܐ ܗܕܡܝܐ. ܐܡܪܢ ܐܢ ܙܘܠܐ ܡܘܕܝ ܝܠܗ؟ ܐܡܪܢ ܗܘܠܐ ܗܕܡܝܐ. ܡܢ ܕܐܝܟܐ ܐܬܐ ܠܗ ܐܢ ܗܘܠܐ ܗܕܡܝܐ؟ ܒܬܪ ܡܐ ܕܡܝܬܝ ܚܝܘܬ̈ܐ ܘܝܥܝܬ̈ܐ ܫܪܝ ܓܘܫܡܐ ܕܝܗܝ. ܒܬܪ ܡܐ ܕܕܪܚ ܠܗ ܐܘܐ ܙܘܠܐ ܒܪܫ ܕܐܘܐ ܥܦܪܐ، ܕܐܟܝ ܡܨܝܐ ܝܥܝܬܐ ܫܩܠܐ ܝܘܬܪܢܐ ܡܢ ܕܐܘܐ ܙܘܠܐ؟ ܐܝܬܠܢ ܦܛܘܪܝܬܐ ܘܒܟܬܝܪܝܐ ܩܝܡܝ ܫܪܝ ܠܗ ܐܢܐ ܙܘܠܐ ܘܡܬܪܨܝ ܗܘܠܐ ܬܘܪܣܝܐ ܠܝܥܝܬܐ. ܗܘܠܐ ܬܘܪܣܝܐ ܐܢܢܩܝܐ ܠܪܘܝܬܐ ܕܝܥܝܬܐ. ܐܙܠܚ ܠܪܘܟܒܐ ܕܥܦܪܐ. ܥܦܪܐ ܝܠܗ ܡܬܘܪܨܐ ܡܢ ܡܢܝܢܐ ܡܢ ܛܒܩ̈ܐ. ܝܠܗ ܡܬܘܪܨܐ ܡܢ ܡܢܝܢܐ ܡܢ ܛܒܩ̈ܐ، ܫܫܠܬܐ ܡܢ ܛܒܩ̈ܐ. ܛܒܩܐ ܥܠܝܬܐ ܥܦܪܐ ܥܬܝܪܐ ܒܙܘܠܐ، ܘܬܚܘܬܗ ܪܓܠܐ ܬܚܘܬܗ، ܘܛܒܩܐ ܐܚܪܝܐ ܝܠܗ ܫܘܥܐ ܫܪܫܝܐ ܠܬܚܬ. ܐܝܬܠܢ ܬܠܬܐ ܫܫܠܝܬ̈ܐ ܡܢ ܛܒܩܐ ܕܥܦܪܐ. ܛܒܩܐ ܥܠܝܬܐ ܝܠܗ ܐܬܝ ܕܪܚ ܙܘܠܐ ܓܘܗ ܒܪܫܐ، ܛܒܩܐ ܕܒܘܫ ܠܬܚܬ ܡܢܗ ܝܠܗ ܪܓܠܐ، ܛܒܩܐ ܕܒܘܫ ܠܬܚܬ ܡܢܗ ܝܠܗ ܫܪܫܐ، ܫܘܥܐ ܫܪܫܝܐ ܠܬܚܬ. ܐܝܐ ܛܒܩܐ ܥܠܝܬܐ، ܐܝܐ ܛܒܩܐ ܥܠܝܬܐ ܕܝܠܗ ܥܬܝܪܬܐ ܒܙܘܠܐ ܦܝܫܐ ܡܫܡܗܬܐ ܒܥܦܪܐ ܫܛܚܝܐ. ܐܝܐ ܛܒܩܐ ܝܠܗ ܥܬܝܪܬܐ ܒܙܘܠܐ ܒܘܫ ܡܢ ܛܒܩܐ ܬܪܝ ܘܬܠܬܐ. ܐܝܐ ܛܒܩܐ ܥܠܝܬܐ ܐܡܪܢ ܬܡܐ ܕܪܚ ܙܘܠܐ ܝܠܗ. ܐܝܐ ܛܒܩܐ ܦܝܫܐ ܡܫܡܗܬܐ ܥܦܪܐ ܫܛܚܝܐ. ܐܝܢܝ ܝܠܗ ܥܦܪܐ ܫܛܚܝܐ؟ ܐܬܝ ܠܗ ܟܡܝܬܐ ܙܘܠܐ ܓܘ ܕܝܗ ܥܠܝܬܐ. ܛܒܩܐ ܕܬܚܘܬܗ ܝܠܗ ܪܓܠܐ. ܐܝܐ ܛܒܩܐ ܝܠܗ ܪܓܠܐ. ܐܢܐ ܙܘܠܐ ܝܡܫܢܝ ܠܕܐܘܐ ܛܒܩܐ ܕܡܨܝܐ ܝܥܝܬܐ ܫܩܠܐ ܝܘܬܪܢܐ ܡܢܗ. ܠܡܘܕܝ ܫܩܠܐ ܝܘܬܪܢܐ؟ ܠܡܘܕܝ ܝܥܝܬܐ ܝܠܗ ܣܢܝܩܬܐ ܠܕܐܢܐ ܗܘܠܐ ܬܘܪܣܝܐ ܕܐܬܝ ܡܢ ܙܘܠܐ؟ ܠܪܘܝܬܐ. ܕܐܗܐ ܥܦܪܐ ܫܛܚܝܐ ܝܠܗ ܛܒܐ، ܝܠܗ ܝܨܝܦܐ ܠܙܪܥܬܐ، ܝܥܢܝ ܛܒܩܐ ܥܠܝܬܐ ܝܠܗ ܪܒܐ ܛܒܬܐ ܠܙܪܥܬܐ ܠܐܢ ܐܝܬ ܓܘܗ ܕܝܗ ܙܘܠܐ. ܚܙܚ ܐܡܪܢ ܐܚܢܢ ܥܦܪܐ ܝܠܗ ܡܬܘܪܨܐ ܡܢ ܬܠܬܐ ܫܫܠܝܬ̈ܐ ܡܢ ܛܒܩ̈ܐ. ܐܘܐ ܛܒܩܐ ܐܡܪܢ ܦܝܫܐ ܡܫܡܗܐ ܥܦܪܐ ܫܛܚܝܐ ܠܐܢ ܐܝܬ ܓܘ ܕܝܗ ܙܘܠܐ ܒܘܫ ܡܢ ܕܐܢܐ ܬܪܝ ܛܒܩ̈ܐ. ܐܝܐ ܛܒܩܐ ܡܘܕܝ ܒܪܝܐ ܓܘ ܕܝܗ؟ ܒܪܝܐ ܥܡܠܝܬܐ ܕܕܟܝܬܐ. ܥܡܠܝܬܐ ܕܕܟܝܬܐ ܡܘܕܝ ܝܠܗ؟ ܐܢܐ ܙܘܠܐ ܝܡܫܢܝ ܠܕܐܘܐ ܛܒܩܐ ܬܪܝܢܐ. ܕܐܟܝ؟ ܒܐܘܪܚܐ ܕܡܝܐ. ܒܐܘܪܚܐ ܕܡܝܐ ܗܘܠܐ ܝܠܗ ܡܪܚܫܬܐ ܕܗܘܠܐ ܕܡܘܡܟܢ ܝܠܗ ܕܝܒܬܐ ܡܢ ܫܘܥܐ ܐܘ ܛܒܩܐ ܕܥܦܪܐ ܒܥܠܬܐ ܕܒܝܬܐ ܕܡܝܐ ܓܘܗ. ܐܚܢܢ ܕܪܚ ܙܘܠܐ ܒܐܝܐ ܛܒܩܐ. ܐܢܐ ܙܘܠܐ ܐܡܪܢ ܡܘܕܝ ܝܠܗ؟ ܝܠܗ ܗܘܠ ܬܘܪܣܝܐ. ܐܬܝ ܡܢ ܕܐܝܐ ܛܒܩܐ، ܨܠܝ ܠܕܐܝܐ ܛܒܩܐ. ܕܡܨܝܐ ܝܐ ܥܕܬܐ ܫܩܠܐ ܝܘܬܪܢܐ ܡܢܝܗܝ. ܕܐܟܝ ܙܘܝܠܗ ܡܫܢܐ ܡܢ ܕܐܝܐ ܛܒܩܐ ܠܕܐܝܐ ܛܒܩܐ؟ ܒܐܘܪܚܐ ܕܡܝܐ. ܕܪܚ ܡܝܐ، ܥܕܬܐ ܝܠܗ ܣܢܝܩܬܐ ܡܝܐ، ܡܢ ܕܪܚ ܡܝܐ ܒܪܫ ܕܐܝܐ ܛܒܩܐ، ܐܢܐ ܡܝܐ ܡܫܢܝ ܠܗ ܐܢܐ ܙܘܠܐ، ܘܡܨܠܝ ܠܗ ܒܪܫ ܕܐܝܐ ܛܒܩܐ. ܐܝܐ ܥܡܠܝܬܐ ܦܝܫܐ ܡܫܡܗܬܐ ܕܟܝܬܐ. ܛܒܩܐ ܐܚܪܝܐ، ܠܡܪܐ ܬܪܨܬܐ ܛܒܩܐ ܡܢ ܫܘܥܐ ܫܪܫܝܐ. ܐܟܐ ܐܝܬܠܢ ܝܠܗ ܫܘܥܐ ܫܪܫܝܐ. ܐܢܐ ܫܘܥܐ ܟܐ ܒܪܝܐ ܚܠܝܠܘܬܐ ܓܘܝܗܝ ܒܣ ܩܠܝܠ، ܝܢ احتمال ܠܐ ܒܪܝܐ ܚܠܝܠܘܬܐ ܓܘܝܗܝ. ܣܒܒ ܡܘܕܝ؟ ܠܐ ܝܠܗ ܓܠܐ ܠܦܘܚܐ ܘܡܝܐ ܘܡܛܪܐ ܕܒܪܝܐ ܚܠܝܠܘܬܐ ܓܘܝܗܝ. ܝܠܗ ܐܝ ܛܒܩܐ ܘܐܝ ܛܒܩܐ ܝܠܗ ܡܚܘܡܝܐ ܠܗ ܛܒܩܐ ܐܚܪܝܬܐ، ܡܗܕܟ ܠܐ ܒܪܝܐ ܚܠܝܠܘܬܐ ܓܘܗ، ܝܢ ܐܦܢ ܒܪܝܐ، ܗܘܝܐ ܪܒܐ ܩܠܝܠܬܐ. ܡܢ ܓܘ ܕܐܝܐ ܛܒܩܐ ܒܪܝܐ ܥܡܠܝܬܐ ܕܕܟܝܬܐ. ܕܟܝܬܐ ܡܘܕܝ ܝܠܗ؟ ܡܫܢܝܬܐ ܕܗܘܠܐ ܬܘܪܣܝܐ، ܡܪܚܫܬܐ ܕܗܘܠܐ ܡܢ ܕܐܝܐ ܛܒܩܐ ܠܕܐܝܐ ܛܒܩܐ ܒܐܘܪܚܐ ܕܡܝܐ.